ትከታተለ ዲብ ህሌኩም ሰላመትነ ትከበቶ ሓይሳም ወሓይሳት መታቅብላትና ምን እለ እንዴ እትሌነ አክባር ለሰዓት እግል ንቀድም እግልኩም ቱ። ከእሰልፍ አርእስ አክባር። ዲብ ኢጣልያ ለሰርገለ ወዕለ ሸባባት ጀብሀት ሸዕብየት እግል ዲሞቅራጥየት ወዐዳለት ተማ። ዐማር ሐርስ ከርከበት ወመገራይብ ለተአትናይት ፍገሪት ትትረከብ ምኑ ከም ህሌት ተሐበረ። ዲብ አቅሊም ምግብ ዲብ ምዴርየት ጋላ ነፍሒ በቃዐት ተዕሊም እግል ትደቀብ ለገብአ ጅሂድ ፍገሪት ረከበት ምኑ። እተ ሐልፈት ሰነት ተስቲር ጣቀት ቴክኖሎጂ ነወዊ ሩስያ ዐቦት ክምሰል አርአ ተቃሪር ሩስያ ሐበረው። ድወል ምውዳቅ ጸሓይ ዲብ መንጠቀት ኤስያ ፓሲፊክ ወድያሁ ለህለያ ሐረካት ዐስከሪ፣ ለመንጠቀት ዲብ መሻክል አምን ወብዕድ ለሸምም ክምሰልቱ ቻይና ተዐገበት። ህንድ ምስል ሩስያ እንደ ተዓወነት ለአፍሬቱ ሚሳይል ክምሰል ጀረበት አትአመረት። ተፋሲል አክባር ልተላሌ። ዲብ ኢጣልያ ገብእ ለዐለ ወዕለ ሸባባት ጀብሀት ሸዕብየት እግል ዲሞቅራጥየት ወዐዳለት ፈርዕ አውሮባ ምህም ቀራራት ወፊናታት እንደ ሓለፈ ተማ። ተፋሲል ናይ እሊ ከበር ምን ሳልሕ ሙሳ ወድ ሐቢብ እግል ልትቀደም እግልናቱ። እት ኢጣልያ ገብእ ለዐለ ወዕለ ሸባባት ጀብሀት ሸዕብየት እግል ዲሞቅራጥየት ወዐዳለት ፈርዕ አውሮባ ምህም ቀራራት ወፊናታት እንደ ሓለፈ ተማ። ኤሪትርያ ናይ ጅወ ሰባተት እድንያይት ምስንዮት እበ ትብል ስቅራት ምን ዮም 28 እስክ 31 ማርስ ዲብ መዲነት ቬኒስ ኢጣልያ ለትሰርገለ 18 ወዕለ ሸባባት ጀብሀት ሸዕብየት እግል ዲሞቅራጥየት ወዐዳለት ምህም ቀራራት ወፊናታት እንደ ሓለፈ ተማ። እትሊ፣ ምን ዝያድ 13 ድወል ኦሮባ ወአሜሪካ ለመጽአው ምን ለዐል 600 አንፋር መትነዛም ሸባባት ጀብሀት ሸዕብየት እግል ዲሞቅራጥየት ወዐዳለት ወአንፋር አማነት፣ መስኡሊን ሜሽናት ወዲፕሎማሲይን ወወካይል ኤሪትርይን መትነዛም ለሻረከው እቱ ወዐላ፣ ሰፊር ፍስሐጼን ጴጥሮስ፣ ሓድረት ሓለት ወአውለውያት ለከስስ ሸርሕ ቀደመ። 18 ወዕለ ሸባባት ጀብሀት ሸዕብየት እግል ዲሞቅራጥየት ወዐዳለት ኦሮባ ዲብ አህምየት ለበ መርሐለት ተቅዪር ወእድንያይ ንዛም ገብእ ሰበት ሀላ ፍንቱይ ክምቱ ለሸርሐ ሰፊር ፍስሐጼን፣ እትሊ ወክድ እሊ ሸባብ ጀብሀት ሸዕብየት እግል ዲሞቅራጥየት ወዐዳለት ውሕደቱ እንደ አተረደ በርናምጃት ወጠን እግል ልትዐወት ዝያድ ለገብአ ወክድ እግል ልክደም መስኡልየት ክም ረፌዕ አፍሀመ። ሙሽተርከት እብ ጀሀቶም፣ ዲብ አውለውያት ዐማር ወእቅትሳድ ወብነእ ወጠን ወበርናምጃት መዳፍዐት ታመት ህድግ ወጌማም ሐቆለ ወደው፣ ሕኩመት ኤረትርያ ዲብ ናይ መንጠቀት ወእድንያይ መራሕል ትወድዩ ለህሌት ጅህድ ዲፕሎማሲ ወሄራሩ እንዴ ሐመደው፣ እብ ሐዲስ ለመስል ምናተ ለበለ ሸክል ልትርኤ ለሀላ ዐዳዋት እብ ፈዛዐት ወመዳፍዐት እብ ድግማን ክም ፈሽል እንዴ ሸርሐው መዳላዮም አከደው። ህቶም እት ደንጎባ ጀብሀት ሸዕብየት ዲብ ዶር ሚን አድም ሰበት ተአምን፣ ፈዛዐት ወጠወሮት መቅደረት አዳም እብ ለትወቀለት ደረጀት እግል ልትከደም እቱ፣ ጃልያት ኤሪትርይን ዲብ አውሮፓ ውሕደቱ እንደ አተረዳ ለሳድፍ ተሐድያት እብ ዐውቴ እግል ልትዐደ፣ መትነዛሙ እብ ለዐቤት ደረጀት እግል ለአደቅብ፣ ሸባባት ጀብሀት ሸዕብየት እግል ዲሞቅራጥየት ወዐዳለት ኦሮባ ክፋል ናይላ ዲብ ዐድ ወካርጅ ለሀለ መትነዛም ሸባብ ኤረትርያ ሰበት ቱ፣ በርናምጃት ምህሮ፣ ሲያሰት ወአትፋዝዖት እብ ለትወቀለት እግል ልትከደም እቱ፣ ወ19 ወዐለ ህዬ ዲብ ጀርመን እግል ልግባእ ቀረረው። እብ መአሰሰት ዘሪእ ወንዋይ ዲብ ምዴርያት ድገ ወከርከበት ልትሰርገል ለሀለ ዐማር ሐርስ ከርከበት ሞገራይብ ላተአትናይት ፍገሪት ትትረከብ ምኑ ክም ህሌት መመቅርሓይ ሽቁል ናይለ መሽሮዕ ሐርስ ከርከበት አሰይድ ገብረማርያም መሓሪ፣ ዝያድ 300 ሚልዮን ምትር ምክዓብ ማይ ለአጸብጥ ከዛን፣ ባስካት ዐባይ፣ ንዛም ረይ ታምም ወአርድ ሐርስ ፋይሕ ለቡ ወእብ ሰብ መቅደረት ለልትመራሕ አርድየት ዐማር ለአጠፍሐት ዲቡ ክምሰልቱ እንዴ ሐበረ፣ ፍገሪት ናይ እሊ እስክ እለ ስርጉል ለሀለ ሽቅል እብ መጆብ አብካት ሽቅል ወእተይ ዲብ ልትርኤ ለተአትናይት ፍገሪት ክምሰል በ አፍሀመ። መጥመጦር ዐማር እክል ወሐምሌ ክምሰል ከረ ሱፍ፣ ግጥን፣ ፋሱልየት ወማንጉስ ለመስል ዘሪእ ዜድ ወፈዋኪህ እንዴ ጀረበ፣ ፍገሪት ሰኔት ለህይብ ክምሰል ሀለ ለሐበረ አሰይድ ገብረማርያም፣ ስካን ራክባሙ ለህለው በክት ሽቅል ወካስባሙ ለህለው ተጃርብ ፋኢደትለ መሽሮዕ ክምሰልቱ ሸርሐ። ዲብ ሐርስ ሞገራይብ ምዴርየት ድገ ልትሰርገል ለሀለ ዐማር በናና ወተመርመ እበ ከስስ ሰብ መቅደረት አድሐኖም ታደሴ ወእስማዒል እድሪስ ዲብ ሀበወ ሐብሬ፣ ለባካት እግል ዐማር ሐምሌ፣ ፈዋኪህ ወእብ ዓመት ዐማር በናና ወተመር ህዬ እብ ፍንቲት ውጡይ ክምሰልቱ ክም ተአከደ እንዴ ሐበረው፣ እብ ፍንቲት ዲብ ሄክታር ኦሮት ለተዐመረ በናና እተይ ሰኒ ለልሀይብ ጋብእ ክም ሀለ ሐበረው። እብ ቅያስ ሑድ ለአጀረበት ተመርመ ፍገሪት ሰኔት ሰበት ረከበት ምነ፣ እግል ለእትፍያሕ በርናምጅ ክምሰል ሀላ ለአሰብ ለመቅደረት እብ ተውሳክ ሸርሐው። ስካን እብ ጀህቶም፣ እግደ መትነፍዐት ናይለ ዲብ ባካቶም ስርጉል ለሀለ ዐማር ሐርስ ሰበት ቶም፣ እግል ዐቦቱ ዲበ ገብእ ጅህድ ዶሮም ክምሰል ቀድሞ አከደው። ዲብ አቅሊም ምግብ ምዴርየት ጋላ ነፍሒ በቃዐት ተዕሊም እግል ትደቀብ ለገብአ ጅህድ ፍገሪት ትትረከብ ምኑ ክም ህሌት፣ መስኡል ተዕሊም እተ ምዴርየት መምህር ዳንኤል ሰለሙን ሸርሐ። ምን ረውደት እስክ ካልአይት ደረጀት ለለአደርሳ መአሰሳት ተዕሊም ክምሰል ህለያ ለሐበረ መምህር ዳንኤል፣ ዲብ አወላይ ሰር ሰነት ሰነት ድራሰት 2023 2024 ቅያስ ሐሊፍ፣ እብ 73 ምእታይት ዲብ ምግባይት ደረጀት 72 ምእታይት ወዲብ ካልአይት ደረጀት 58 ምእታይት ክምሰል ዐለ ሐበራ። ላትትሐዘ በቃዐት ለሰጀለያ መዳርስ ዲብ መዳርስ ብዕድ ተእሲር እግል ሊደያ ዲብ ካልአይ ሰር ሰነት መታብዐት እንዴ ገብአት፣ ዲበ ትትሐዘ በቃዐት እግል ልምጸእ ልትከደም ክም ሀላመ አብርሃ። እትለ ሰነት እላ፣ ምስል ብዝሔ ደረሰ ዲብ ክለን መዳርስ መአንብታይት ወምግባይት ደረጀት መጋድዕት ወእብር አክትበት ክምሰል ሀላ እንዴ ሐበራ፣ እት ሒን ከረም አክትበት እግል ልስኔ ለአገብእ ወራታት እብ ዋጅብ እግል ልተላሌ ክምሰልቱ አፍሀማ። እት ምዴርየት ጋላ ነፍሒ፣ 37 ናይ መዓንያ ወንዙማት ረውዳት፣ 21 ናይ መአንብታይት፣ ስዕ ናይ ምግባይት ወሰለስ ህዬ ናይ ካልአይት ደረጀት፣ አርበዕ ህዬ ለአልዓድያ መዳርስ ዲብ ሽግርኒ፣ ዐዲ ሀከፋ፣ ላምዛ ወትኩል እብ ዓመት 74 መአሰሰት ተዕሊም ህለያ። ዲብ ምዴርየት ዐረዛ፣ ዲብ አትፋድዖት ወመታብዐት ዲብ ሐልፈው ክልኦት ወሬሕ ቅያስ ወሊድ ዲብ መአሰሳት ዓፍየት እብ ዝያድ 10 ምእታይት ዐባ። መስኡል ዕያደት ነርስ መድሀነ ተስፋስላሴ ዲብ ሀበየ ሐብሬ፣ እት ሰነት 2023 ቅያስ ወሊድ ዲብ መአሰሳት ዓፍየት 16 ምእታይት ክምሰል ዐላ፣ ዲብ ሰነት 2024 ህዬ ዲብ 20 ምእታይት እግል ልትወቀል እበ ወዴቱ ጅህድ ሕበር፣ ዲበ ሐልፈው ሰለስ ወሬሕ እብ 10 ምእታይት ክምሰል ትወቀለ ሸርሐ። ዲበ ዕያደት መታብዐት ቀደም ወግረ ወሊድ፣ ፈሐስ HIV ኤድስ ወብዕድ ለልዓዲ ሕማማት፣ ከደማት እስታት ወሊድ ወአወላይ ራድኢት እተ ክምሰልሁመ ብዕድ ከደማት ለተህይብ ክምሰልተ ለሐበረ ነርስ መድሀኔ፣ ለሀለ መጋድዕት ሐል እግል ልርከብ እግሉ ተሐሰበ። መስኡል እዳረት ደዋዬሕ ዐዱ ግልቲ አሰይድ መሓሪ ጸገሃንስ እብ ጀሀቱ፣ ለዕያደት እግል ስካን ሰለስ እዳረት ደዋዬሕ ክድመት ክምሰል ተህይብ እንዴ ሐበራ፣ ዲበ ዕያደት ለልትፈረጀ እማት ዐደደን ክምሰል ወሰከ አፍሀማ። ዕያደት ዐዱ ግልቲ ምን ዐረዛ ዲብ እንክር ቅብለት ሐድ 6 ኪሎ ሜትር ራይመት ተ። አንፋር መሕበር ተካሲ አቅሊም ምግብ ማሌ 31 ማርስ ዲብ ሐረት ኤክስፖ ኬወ ነዳፈት ወደው። ሀዳፍ ለበርናምጅ ሐረት ኤክስፖ ሐረት ግርመት ወወጠንየትነ ወዓዳትነ ሰበት ተ፣ ነዳፈተ እግል ትትአከድ ወረአየተ ልብ ለሸፌ እግል ትግባእ ርኢስ ለመሕበር አሰይድ መንግስ ጊለምካኤል ሐበራ። መስኡል እዳረት ወማልየት መሕበር አሰይድ መንግስትአብ አባይ ህዬ፣ ዲብ አምዕል ለሀ ለትረአ መትሐሳር ተአምርተ መዳላይ አንፋር እግል ዐውቴላ ልትኤተን በርናምጃት ክምሰልቱ አከዳ። ምሽተርከት እብ ጀሀቶም ለሸቅል ራሐት ደሚር ክምሰል ሀበዮም እንዴ ሐበረው፣ እብ ደረጀት መሕበር ለገብእ ወራታት እግል ልትዐወት ምኖም ለልጠለብ እግል ለአትምሞ ገለድ ክምሰል በይአው አትአመረው። መሕበር ሰብ ተካሲ አቅሊም ምግብ በርናምጅ ፊራሮ ገማል እግል ልትዐወት ምን ሰነት 2021 እስክ ሰነት 2023 ዲብ ማይ ድምነት ለአሸትለዩ ዕጨይ 99 ምእታይት ክምሰል በቅላ፣ እግል ሰዳይት ዓይላት ሹሀዳ እበ ነስኡ መባደራትመ ምን ሰነት 2015 ዝያድ 1.8 ሚልዮን ናቅፈ ሰዳይት ክም ወደ፣ እተ ክምሰልሁመ ጽበጥ ባንከት ደም እግል ልትረዘቅ፣ ደም ክምሰል ልትበረዕ ወሳይቁ ለሐብር። ከሓይሳም ወሓይሳት መታቅብላትና አክባር ቀበት ዐድ ዲብ እለ ታምም ሀላ፣ ሐቆለ መትዐደይት እብ አክባር ካርጅ እግል ነአቅብለኩም ቱ። አክባር ካርጅ። ሩስያ ዲባ ሐልፈት ሰነት ተስዲር ጣቀት ወቴክኖሎጂ ነወዊ ናያ ክምሰል ዐባ ተቃሪር ናይለ ዐድ ሐበረው። ምስል ናይ ሰነት 2022 ዲብ ልትርኤ እብ ዝያድ 20 ምእታይት ክምሰል ወሰከ ተቃሪር አፍሀማ። መአሰሳት ጣቀት ብዝሓት ድወል አውሮባ ወአሜሪካ እብ ዋጅብ እግል ልሽቀያ፣ ስናዐት ጣቀት ነወውየት ሩስየ አህምየት ክምሰል ባ ሰበት መቅደረት ናይለ መጃል ሐብሮ። ዝያድ 70 ምእታይት ዲብ አሜሪካ፣ ዝያድ 100 ህዬ ዲብ ድወል አውሮባ ለሀለ መአሰሳት ዒን ጣቀት ነወውየት ለአጠልቡ ዩራንዩም ምን ሸሪካት ሩስያ ክምሰል ልዛበዩ ልትሀደግ። ቡልጋርያ፣ ጀምሁርየት ቼክ፣ ሃንጋሪ፣ ስሎቫክያ ምን አግደ መዛብየት ጣቀት ወቴክኖሎጂ ነወዊ ሩስያ ክምሰልተንመ ተቃሪር ለአፍህም። ሩስያ ለተስዲር እግል ልዕቤ ብናሁ ዲብ ሰነት 2025 ለተምም መራክዝ ዒን ጣቀት ነወውየት ዲብ ህንድ ሸቀ ክምሰል ህሌትመ ልትሐበር። ዲብ መንጠቀት ኤስያ ፓሲፊክ ወድያሁ ለህለያ ሐረካት ዐስከሪ ድወል ምውዳቅ ጸሓይ ለመንጠቀት ዲብ መሻክል ናይ አምን ለሸምማ ክምሰልቱ ቻይና ሐዘረት። ለኔቶ መስል ሐረካት ዐስከሪ ምን መትአታይ ለልትፈንተ እቡ ክምሰል አለቡ ለአሸርሐት ቻይና፣ ድወል ለመንጠቀት እግል ልታብዓሁ ወልትቃወማሁ ትትላኬ። አሜሪካ ምስል ግብለት ኮርያ፣ ጃፓን፣ ፊሊፒንስ፣ አውስትራልያ፣ ህንድ ወብዕዳት ድወል ኤስያ ለወድዩ ለህሌት እትፋቅያት አምን ወዐስከርየት መሰል ናይ እለ አትባያ እደይ ክምሰልቱመ መታቅብለት ሸርሖ። አውስትራልያ ሳብማሪናት ጥውር እግል ትምለክ ለተአታቅድር እትፋቅየት ዲብ ሰነት 2021 ምስል ብሪጣንያ ወአሜሪካ ክምሰል ፈረመት ተቃሪር ዲብ ለሐብር፣ ቻይና ክምሰል ቃወመቱ ለልትዘከር ቱ። ህንድ ምስል ሩስያ እንደ ተዓወነት ለአጠወረቱ ብራህሞስ ለአትሰማ ናይ መሳፈት ረያም ክሩዝ ሚሳይል ክምሰል ጀረበት አትአመረት። ለአምን ምን አግዳም ምፍጋር ጸሓይ ህንድ ለአጀረበ ሚሳይል ሀደፉ ክምሰል ዛብጣ ለአሸርሐት ውዛረት ድፋዕ ናይለ ዐድ፣ መቅደረተ እግል ተአተርድ ዶር ሰኒ ክምሰል ለሀለ እግሉመ አፍሀመት። ሕኩመት ህንድ ዲበ ሐልፈ ወሬሕ ማርስ ዲብ ጠወሮት ሚሳይላት ለአትውዕል 2.5 ቢልዮን ዶላር ሜዛንየት ክምሰል ቀረረት ልትሀደግ። ህንድ እብ መቅደረት ኖሰ ለጠወረቱ MIRV ለአትበሀላ ናይ መሳፈት ረያም ሚሳይል ዲበ ሐልፈ ወሬሕ ክምሰል ጀረበቱመ ለልዘከር ቱ። ለአስልሐት ጥውር ዝያድ 5000 ኪሎ ሜትር ለሀደፉ ዲቡ እግል ልብጸሕ ለዐበ በክት ክምሰል ቡመ ሰብ ሰልጠት ናይለ ዐድ አትአመረው። ከሓይሳም ወሓይሳት መታቅብለትና አክባር እንዴ ኢነአተምም፣ እግለ አክባር ለሐልፈዮም አርእስ አክባር እግል ንድገም እግልኩም። ዲብ ኢጣልያ ለአሰርገለ ወዐለ ሸባባት ጀብሀት ሸዕብየት እግል ዲሞቅራጥየት ወዐዳለት ተማ። ዐማር ሐርስ ከርከበት ወምግራይብ ለተአትናይት ፍገሪት ትትረከብ ምና ክምሰል ህሌት ተሐበራ። እት አቅሊም ምግብ ምዴርየት ጋላ ነፍሒ በቃዐት ተዕሊም እግል ትደቀብ ለገብአ ጅህድ ፍገሪት ክም ረከበት ምኑ ተሐበራ። እተ ሐልፈት ሰነት ተስዲር ጣቀት ወቴክኖሎጂ ነወዊ ሩስያ ዐቦት ክምሰል አርአ ተቃሪር ሐበረው። ድወል ምውዳቅ ጸሓይ ዲብ መንጠቀት ኤስያ ፓሲፊክ ወድያሁ ለህለየ ሐረካት ዐስከሪን ለመንጠቀት ዲብ መሻክል አምን ለካረ ክምቱ ተሐበራ። ህንድ ምስል ሩስያ እንደ ተዓወነት ለአጠወረቱ ሚሳይል ክምሰል ጀረበት አትአመረት። ከሓይሳም ወሓይሳት መታቅብለትና ለእግል ዮም ዱሉይ ዐለ አክባር እትለ ታምም ሀላ። ምስል ለተለ በራምጃትና ምሴት በኪተት ንተምነ እግልኩም።